ကဲကျွန်တော်တို့လေတိုင်းနဲ့ကားတိုင်းဘောလူပဲပါခင်ဗျဘကမျိုးလေးကြောင်းတိုင်းဒီကကကြောင်းသား PC ဟုတ်ကဲ့ဘကဒီကတော့ဒီကျော့ပါဒီဘကတော့ဖုံးကြော်ပါခင်ဗျကိုပေါင်းကြောင်းနဲ့ဇာမုန်တန်းလို့ဖြစ်ပါရဲ့မြတ်ဟုတ်ကဲ့ဒါတော့အရင်ကစားသမားချက်ပေါက်ပါဒီဘူးကိုက်နေပါလေဘူးကိုက်နေဟောအမြင်နဲ့လို့ပဲကိုက်နေကြပါဘယ်ကျန်တော့မန်နီနဲ့စကိုင်းစကနာစကိုင်းတိုင်းလေးဒါရတော့လူကြီးကြောင်းလိုက်ပါဗျာဒါဒီဘက်လာကြတယ်အမြင်ဟဲ့လို့လူကြီးကြောင်းလိုက်လဲလို့ကိုစားတယ်တော့မဟုတ်ပါလားခင်ဗျာဒီကနေ့အားပေးအပြည့်ပြည့်တက်ပါဟဲလိုဟဲလိုဟဲလိုโอเคสมมุติตะไคร้ซาบิบะครับเนี่ยโอ้บะครับเนี่ยมันเลยตะมาตะกาเอ้าโหเนี่ยครับเจ้าได้สาวมั้ยไปเท่ล่ะไปเท่ล่ะမျိုးလေးစားပါမယ်ခင်ဗျာ။မန္တလေးနမခနဲ့တောင်းရပါခင်ဗျာ။ဟေးမျိုးလေးစားရတည်ပါလားခင်ဗျာ။ဟုတ်ကဲ့။ဟောကိုင်းတက်ထား။ဟိုမန္တလေးစားပြပါ။ကျောင်းတိုင်းစားမင်း။မန္တလေးတိုင်းသုံးမ။ဒိုင်းတိုင်းတောင်းရပါခင်ဗျာ။ကျောင်းသားစားပါမ။တယ်လေဒီမှာပါခိုင်းနိုင်ဒီလိုပါခင်ဗျာဒီအစီအစဉ်ရပါကြောင်းနာရပါပစ္စည်းစားတယ်ပါခနာအော်ဒီကကျောင်းလိုက်တက်ချင်းကန်တော့ပါခင်ဗျာခိုင်းနိုင်တမန်ရရှိတော့ပါကြီးကျွန်တော်အဲ့ဒါနဲ့ပေါ့တယ်ဘယ်တိုင်းလင်းမတိုင်းတိုင်းတမတ်ပါဘူးကြည့်ကျောင်းသားစားတယ်မလားမလေးအစ်စ်ဟာနဲ့ကိုရောင်းနေမှာအတူချင်းတော်တော်လေးကောင်းပါဘူးဟုတ်ပါရဲ့ဟုတ်ကဲ့ဒါတိုင်းတိုင်းနမပါမလေးတိုင်းလေးမပါခင်ဗျာ5 2 1 5 2 1 5 2 1 5 2 1ကောင်းပါလားတာလီဖဲ့သွားလားခင်ဗျာပစ္စည်းကောင်းပါလားခင်ဗျာပစ္စည်းကြောင်းသားတွဲညီပါလားခင်ဗျာတွဲညီနေပဲဟုတ်ကဲ့မလေးစားပါမခင်ဗျာမင်းတိုင်းငါမနိုင်တော့ဝေးနိုင်နှမပါလားဒီရေကို
စိညာတဲပါခင်ဗျာโอเคမနေ့တိုင်း6မှာဒီကောင်တိုင်းနံပါတ်ပါခင်ဗျာ Fight away ကျောင်းလိုက်ဆောင်ပါခင်ဗျာ Fight away ရေးရောပီစီကော်ဒီယိုလိုက်ပြန်ပါခင်ဗျာတကယ်ကောင်းပါခင်ဗျာမနေ့တိုင်းခုနမဒီကောင်တိုင်းနံပါတ်ပါခင်ဗျာကျောင်းလိုက်โอเคพี่ๆสาบนะကျောင်းသားစာပေမှာဒါနဲ့ခုနကတခိုင်းလာသုံးမှတ်ပါခင်ဗျာစေလို့စေလို့ရန်ကောင်းမှန်းရိုးလေးဘလို့မတက်နိုင်ရဲ့ခင်ဗျာ။ဒါနေ့တိုင်းရှင်းမှတ်ခိုင်းတိုင်းလေးမှတ်ပါခင်ဗျာ။ဒါနဲ့မှလေးဝလေးမှတ်ကွာဟာနေခင်ဗျာ။ဟုတ်တယ်ခင်ဗျာ။ကောင်းလိုက်တယ်ခင်ဗျာ။ဟဲ့ကဲရှေ့။ဒါကဂျော်ဂန်နီကောင်းပါခင်ဗျာ။ကောင်းလားဂျော်ဂန်နီ။အဲ့ဒီကြွယ်ကြည့်ပါဦး။ကြွယ်ကြည့်ပါဦး။မကတော့ဒါနေ့တိုင်းရှင်းမှတ်ခိုင်းတိုင်းလေးမှတ်ပါခင်ဗျာ။ခိုင်းတိုင်းဆောင်ပါ။ဟုတ်ပါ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 ။ဟေးရိုးလေးဆောင်ပါကောင်းပါတယ်ခင်ဗျာ။ Yeah! ကောင်းပါတယ်ခင်ဗျာ။ဒီကေကောင်းပါတယ်ခင်ဗျာ။ Okay. မျိုးလေးစာပေမှာနေတိုင်းပုံမှန်ခန်းတိုင်းငါးမှာပါ။ Okay. ရကတာ။ဘယ်စေညာတဲ့ပါခင်ဗျာ။ကောင်းပါတယ်ခင်ဗျာ။ PC နေနေဟာရလေတိုင်းစေမခိုင်းတိုင်းငါမပါငါမမိုးပါလေခင်ဗျာကျောင်းသားစာရပါမေးတော့ကဲလာလေးကလေးထားဆောင်မေးတော့ကဲလေးကောင်းတော့ကောင်းလာလိုက်ပြီမေးတိုင်းဆက်မတိုင်းချောင်းမှာပါဟိုးငါပြည့်ပြည့်ဆောင်ရောင်းဟိုးဒီလေးဟေးမျိုးလေးတည်ရင်လူလာဟိုအောင်ရခင်ဗျဟိုးကဲဒီလေးရန်တဲ့လူဖြစ်ပါရခင်ဗျနေ့တိုင်းစက္ကမအဲ့တော့ဘာလို့အမှုကြီးရအောင်ချောင်းမပါခင်ဗျာဟုတ်ကဲ့နေ့နိုင်ပါကျေးဇူးတင်ပါတယ်ခင်ဗျာတို့တော့မှလည်းကျောင်းလိုက်တော့ကျောင်းလိုက်ကြောင်းလာတာစက္ကမခဏမနေ့တိုင်းစက္ကမပါခင်ဗျာชิมะมาเลต้า12บาทครับ
OK， 你要搞嘛那个面。OK， 这个是我的。我们三个人，我们把人家，这个人吗？这个人吗？干啥的呀？好了，我才不给你。喂，喂吧，刘队长，刘队长。
ာမှာဖြစ်ပါလေခင်ဗျာကိုရရင်ပြီးတော့我也够当个的纪念和阿比王够当个的。兄弟呀，兄弟呀，那今朝直播，你看到了吗？这不老尼玛嘞，那这不那么高迈的个 ？OK， 看呀，那这里扫了吗？看呀。张呢？咋了嘛呢？那得张，那你给不？开呢？那够那吧呢？牛力啊，是吧？跟那个那担心弄的那锤子，我们那边。张开，张开。哎，牛力张开，担心弄你的。你也打，你弄个也打。来啦！对，来啦。OK， 那么别，那么去吧，怎么样？能力转移，这个也转移，那么别去打嘛，去吧，怎么样？21 Nandali 20 wang niak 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 Nandali 20 wang niak来来来！来来来来来！来来来来来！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 咱也没叫吧，我们俩给登记。来，你这快飞了呀！
Now, I'm going to be doing it.
哎，哎，哎，妈妈，我看你动不动了。有，这该，大摇吧，哎，
OK, bye kho. Hello, cô biết à? Là nhà chọn là có mà nhé. Ấy là lô mày, ấy là lô mày. Thế này sập tông mà, cái này chéo mà bảo mày. OK, cô phụ tay à, tông nhau rồi rồi phụ tay chúng ta là bà nhà, bà đấy. Cái gì mày không? Cái gì mà? ไปนี่ละกันครับนี่ซ้อมมาตัวเนี่ยตะไล่တော့ยาพี่โอเคจ้องได้แล้วกระยองกระทานเนี่ยไอ้เปียงเนี่ยก็ปုံไปแล้ว ไม่ยอมได้ดีกว่าไม่ยอมได้ดีโอเคพี่ๆซาบมาเนี่ยโอเคครับเนี่ยกูเตะอ่ะเอาเนี่ยกูมาเนี่ยโอเคมาเลยปาดมาเลยปาดเลยอ่ะวายวายวายเอ้าจักร เจ้าหน้าที่เกี่ยวข้องมาเลยครับเนี่ยเราบาดเจ็บมีซ้อนอะไรเนี่ยเตะกันเปล่ากันเอาละเลยเดี๋ยวสิตบมาเลยครับเนี่ยโอเคอันนี้ได้สลีมอ่ะสกายช็อตมาครับเนี่ย ใช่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 ใช
ตัวนี้ตั้งมาเลยเนี่ยจังได้สาบมั้ยโอเคครับมาตัวนี้ตั้งมาเลยเนี่ยโอเคพี่ซีสาบมั้ยไม่สาบมาครับเนี่ยมาตัวนี้เก็บตัวแล้วครับเนี่ย Broken Chana Broken Mi Vale Kamiya Okay Broken Satayo Mine Pichi Broken Mi Vale Kamiya Chana Broken Mi Vale Kamiya Sashima Konama Ba Nali Dain Sashima Ba Kamiya Okay Nali Sashima Gain Shima Ba Kamiya Sema Kuhha Wa Kamiya Lai Wu Zama Kinnai Ba Kamiya 高嘛了，怎么样？咋的？看没吧，怎么样？不要紧，张大宝，看没吧，怎么样？OK，结束吧，各位。哪里瑞士都能判断嘛，怎么样？哪里战士高嘛？是干那什么吧，怎么样？OK，没事，这个打好，OK吧？OK，结束吧，蚂蚁。OK，今天来了个领导，你吧，怎么样？
哦，不带人，我给我阿弟。干嘛那个呀？别亲我，干嘛那个呀？我给哪里的乖，我干的乖娃子。等我先弄好呗。你搞。不知道我们这张你连五 G 都压满了呢。OK， 马丽丽，学员们怎么样 ？OK， 那咱们干了呢，好吧？怎么样？毕竟那大力吧，怎么样？给那大力吧。张大爷，七比六嘞，七比六嘞。OK。呀，我们这道理太白了，怎么样？那你什么都得你找的那个路，那你干来过了没？就是错吧？你这边不占了？你们什么了？我问东门了吧？什么玩意儿？兄弟，我是什么？啊，这来两高楼房，这什么都没进来，这个也不让，这什么的呀，对吗？这是什么管理的呀？管理的呀？什么玩意儿？什么玩意儿？我哪有呢？不可 ？OK， 妈耶 ，OK， 学步，对，你他来 ，OK， 就当你玩的什么？就那路，对嘞。OK。我那边啊，我啊，这边啊，路回我。OK， 我那边啊，我啊，这么吧，然后走嘛吧，怎么样 ？OK， 这样你给我们俩看这里。有啥可以 ？OK， 曼德里 receive 吧，怎么样？到了潘家嘛。该杀的嘛，怎么样？那哦，怎么样？你来这里，我一打他，走路路。你谁可以？你是谁干？哦，怎么样？你是谁干的？阿飞来了，帮阿飞捡你们来。OK， 交代啥子嘛？呢 ？OK， 然后林曼，我那么吧，呢？俺这里啊，我俺这里那么，再看看东家吧，呢？我的教练，对呀、啊，这回我们见你了。OK， 那就吧，走嘛，走吧，怎么样 ？OK， 这个一比几啊？咱们就怎么样？一比来两来拼的了。OK， 那是在这个呢。OK， 怎么样？
OK, สกายงามอ่ะอันนี้ต้องมาบอกเนี่ยจอมละจะมาสี่ไหนเนาะจะมาสี่อ่ะเว้ยจะลงสี่ด้าตั้งไงมาพี่อันเนี่ยเอซีซอบก้องมาเลยกันเนาะโอเคดีบ้างนะเขาเด็กเนี่ยแล้วก็เราก็มีที่อ่ะเฮ้ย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 เร็วเร็วจับเร็วเร็วจับเร็วเร็วจับเร็ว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 มาเลยมามาไปช่องมาบอกเขาเนี่ยไปเข้ามามาเลยมามาบอกเขาเนี่ยยูริสาบนะมันเล็กคนละบ้างกันเนี่ยมาเล็กกว่าเดี๋ยวเล็กคนละมาบอกกันเนี่ยเฮ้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 ยโอเคครับพี่พี่เซมแทงอยู่อย่าป่ะWhat time is it?
guys, semua, nanti semua macam ni. Okay, semua ni tanya ni tanya lo. Bye, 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 bye.来，哥们，赶紧上麦！努力上了吗？努力上，加油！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 加油
里十多呢，哎，等俺们怎么样？我多嘛 ？OK， 来十公，来十公吧，怎么样？五号五号。到龙地那里，哎呀，搞得谁叫他？到龙地了。回吧，这怎么样？状态。哎，三六呢？不干，是不能了吧？怎么样？来了呢，有阿伯，有给我监控，你好吧？那个业绩蛮够，邀请你们。那个监控呢？保安呢？监控呢？十个吗？我们呢？十里吗？吧，怎么你也打一比吧，
叫我的对你你的我保你谁叫的好点嘛有多点嘛人家等你OK， 哪里带十个人呢？带十个人呢？哪里人去当老师呀？哪里？有人十个人呢？带有人几个呢？十几个呢？哪里？刚来的 PC， 哎，好，你们刚来。这是什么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 干了，我录干了，我录。